କିଛି ଶୁଣିବିନି। ମୋ ନାତୁଣୀକୁ ନ୍ୟାୟ ଦେବା ପାଇଁ ମୁଁ ହାଇକୋର୍ଟକୁ ଯିବି, ସୁପ୍ରିମକୋର୍ଟକୁ ଯିବି। ମୋ ନାତୁଣୀକୁ ମୁଁ ନିଶ୍ଚୟ ନ୍ୟାୟ ଦେବି। ମିଳିବନି ବାପା, ନ୍ୟାୟ ଆଖି ଚେଇଁ ଶୁଣୁଛି। ଟଙ୍କା ଯାହା ପାଖରେ ଅଛି ନ୍ୟାୟ ଦେଖିକି ସେ ଧରିଛି। ଆମ ଭଳି ଗରିବ ମାନଙ୍କୁ ନ୍ୟାୟ ଦବ କିଏ ବାପା? ଏ ବୋହୁ, ମାଟି ଆକାଶ ପାଣି ପବନ ଏସବୁ ଯଦି ଠିକ, ଭାଗବତ ଗୋସାଇଁ ଯଦି ଠିକ, ତାହେଲେ ମୋ ନାତୁଣୀକୁ ନିଶ୍ଚୟ ନ୍ୟାୟ ମିଳିବ। ଆଉ ଫାଶୀ ଭାଇ ବସେ ଦଲାଲା। ସେସବୁ କଥା ଭୁଲି ଯାଅ ବାପା। ଏବେ କେମିତି ବଞ୍ଚିବ ସେଇ କଥା ଚିନ୍ତା କର। ଏଇ 4 ଦିନ ହେଲା ଜଳରେ କମ୍ପୁଛନ୍ତି, ପେଟ ମୁଠାଏ ଭାତ ବି ଯାଇନି। ଔଷଧ ଆଣିଥିଲା ଦେଲ ଦେଇ କେମିତି ଆଣିବି? ଟଙ୍କା ନଦେଲେ ଦୋକାନରେ ଔଷଧ ଦବନି ମନା କରିଦେଲା। ମାନେ ବାପାଙ୍କର ଔଷଧ ଦେଇପାରିବାନି? ବଡ ସାଥେ ଏକ ହଣିଆ କରିଦେଲେ। ସାଇ ଭାଇ ମାନେ ମୁହଁକୁ ଚାହୁଁନାହାନ୍ତି, ବେପାର ବଢିଗଲା। ବଡ ସାଥେ ହୁକୁମ ଦେଇଛନ୍ତି ଆସନ୍ତା କାଲି ଅକ୍ଷୟ ତୃତୀୟା। ଏ ଅକ୍ଷୟ ତୃତୀୟାରେ ତାଙ୍କ କରଜର ସୁଝିଲେ ଆମେ ସ୍ୱାମୀ ସ୍ତ୍ରୀ ଦିଟା ପରିଶ୍ରମ କରି ତାର କରଜ ସୁଝିବା। ଦେଖନ୍ତି ଆମେ କଣ କରିବୁ? ମୋ ମୁଣ୍ଡରେ କିଛି ବୁଦ୍ଧି ବସୁନି। ଜାତି ଭାଇ ମାନେ ଦେଖିଲା ବେଳକୁ ମୋ ବୋଲି ଚାଲି ଯାଉଛନ୍ତି। ଗୋଲା ମାଉସୀ ଆମଠୁ କେହି ନଉନାହାନ୍ତି। ବେପାର ବୁଡିଗଲା। ଖାଇବୁ କଣ? ଚଳିବୁ କେମିତି? ବଞ୍ଚିବୁ କେମିତି? ମୋର ତ କିଛି କାମ କରୁନି। ରାତି ପାଇଲେ ମୁଣ୍ଡ ଉପରେ ପଣ୍ଡା ଶାନ୍ତକର କରଜ ସହି ହଉନି। କାହାକୁ କହିଲେ କେହି ବି ଶୁଣିବେନି। ଏଇ ମତେ କାହିଁ ଚାରିଆଡେ ଅନ୍ଧକାର ଦେଖାଯାଉଛି। ଚଇତା, ଗୋଟେ କାମ କର, ଟୋପେ ବିଷ ଆଣି ପାଟିରେ ଦେଇଦେ, ବୋହୂକୁ ନେଇ ତୁ ସହରକୁ ପଳା। ঠিক কইছ বাপা। তবে একা কাকে বিষ পিব? এই চলতি চাল চাল চাল, আমি সমস্তে বিষ পি শুইছি। মরিগলে আমাকে କହିବାକୁ ନଥିବେ। ପେଟର ଭୋକକୁ ସହି ହବନି, କାହାକୁ କହିଲେ କେହି ବି ଶୁଣିବେନି। ମୁଁ ଯାଉଛି କନ୍ୟାରୀ ମଞ୍ଜିରେ ସିନ୍ଦୁର ଆଣିବି, ଗୋଳେଇ ଦେଇକି ପିଇ ଦେଇକି ଶୋଇ ପଡିବା। ଚୈତି ଆତ୍ମହତ୍ୟା କରିବା ମହାପାପ। ସାନ୍ତାଣୀ ମୀରା ଏତେ ରାତିରେ ଆପଣ କିଏ ଦେଖିନା? ନା ଚୈତା, ତୋ ସହିତ କେହି ପଦ କଥା ହେଇ ଆମେ ଚାଲିଯିବୁ। କଣ କହୁନାହାନ୍ତି ମା ସାନ୍ତାଣୀ? ଚୈତା, ଏ ଆଟାଚରେ 20 ଲକ୍ଷ ଟଙ୍କା ଅଛି। ଏ ଟଙ୍କା ଆଟାଚରେ ତୋ ବାପା ଆଉ ତୋ ସ୍ତ୍ରୀକୁ ନେଇ ତୁ ଶୀଘ୍ର ଗାଁ ଛାଡି ଚାଲିଯା। ମା ସାନ୍ତାଣୀ ଏତେ ଟଙ୍କା? ଆରେ ତୋ ପ୍ରତି ଯୋଉ ଅନ୍ୟାୟ ହେଇଛି, ଏ ଟଙ୍କା ତା ପାଖରେ କିଛି ନୁହଁ। ଯା ଚୈତା, ତୁ ଶୀଘ୍ର ଗାଁ ଛାଡି ଚାଲିଯା। ନାଇଁ ସାନ୍ତାଣୀ, ବରଂ ଆପଣ ଏଠୁ ଶୀଘ୍ର ଚାଲି ଯାଆନ୍ତୁ। ତା ନହେଲେ ପଣ୍ଡା ସାହେବ ଯଦି ଏକଥା ଜାଣିବେ ଆମକୁ ଜୀବନରୁ ମାରିଦେବେ। ଟଙ୍କା ଦରକାର ନାହିଁ, ଆପଣ ଶୀଘ୍ର ପଳେଇ ଯାଆନ୍ତୁ। ମାସରେ ଆମ ଶାନ୍ତିରେ ମରିବାକୁ ଦିଅନ୍ତୁ। ମନା କରନି ପୂଜା, ଆମର ଟଙ୍କା ଦରକାର ନାହିଁ। ଯେତେବେଳେ ପରିସ୍ଥିତି ପଡି କୋର୍ଟରେ ମୁଁ ମିଛ କହିଲି, ମୋ ବାପାର ପ୍ରାଶ୍ଚିତ ପାଇଁ ମତେ ଏତିକି କରିବା ପାଇଁ ଟିକେ ସୁଯୋଗ ଦିଅ। ହଁ ଚୈତି, ନାରୀ ମଥାର ସିନ୍ଦୁର ତାକୁ ଦୁର୍ବଳ କରିଦିଏ, ପୁରୁଷ ପାଖରେ ସେ ବନ୍ଧା ପଡିଯାଏ। ଆମେ ଶାଶୁ ବୋହୂ ଦିଟା ନିଜ ନିଜର ସିନ୍ଦୁର ପାଇଁ ବିଚାର ବିମର୍ଶ ହେଇଯାଇଛୁ। ପାପ ଆଉ ପାପିକି କୋଳି ନେବାକୁ ଆମେ ବାଧ୍ୟ ହଉଛୁ। ଆମ ସିନ୍ଦୁର ପାଇଁ ଆମେ ତମ ମନଙ୍କ ପାଖରେ ହାତ ଯୋଡୁଛୁ। ମାନେ ସେ ପାପି ଦିଟାକୁ କ୍ଷମା କରିଦିଅ, କ୍ଷମା କରିଦିଅ ତମେ ମାନେ ସେ ପାପି ଦିଟା। ଆପଣ ଏ କଣ ଏମିତି କରନ୍ତୁ? ଆମ ପାପ ଲାଗିବ, ଆପଣ ଆମକୁ କ୍ଷମା କରିଦିଅନ୍ତୁ। ଏଠି ଦୋଷ କାହାରି ନାହିଁ, ସବୁ କର୍ମର ଦୋଷ। କୋଉ ଜନ୍ମରେ କି କର୍ମ କରୁଥିଲୁ, ଏ ଜନ୍ମରେ ଫଳ ପକଉଛୁ। କୋଉ ଜନ୍ମରେ କି ପାପ କରୁଥିଲୁ, ଏ ଜନ୍ମରେ ଏମିତି ଦଣ୍ଡ ପାଉଛୁ। ମା ସାନ୍ତାଣୀ, ଆମକୁ ଟିକେ ଶାନ୍ତିରେ ରହିବାକୁ ଦିଅ। ଚୈତା, ତୁ ଯଦି ଏ ଟଙ୍କା ନ ରଖିବୁ ନା, ତାହେଲେ ମୁଁ ସତ କହୁଛି ତମ ସହିତ ମିଶି ଆମେ ଶାଶୁ ବୋହୂ ଦିଟା ଏଇଠି ବିଷ ପିଇ ମରିବୁ। ସାନ୍ତାଣୀ କଣ କହୁଛନ୍ତି? ତମକୁ ହତ ଭାଗିନେ ମାର ନିୟମ। ମା ସାନ୍ତାଣୀ, କଥା ଟିକେ ଶୁଣନ୍ତୁ। ସୁନା ପୁଅଟା ପୁରା ଥଣ୍ଡା ଆପଣ ମାନବୀ ନୁହନ୍ତି, ଆପଣ ସାକ୍ଷାତ ଚୈତା, ତୁ ଡେରି କରନି, ଶୀଘ୍ର ଗାଁ ଛାଡି ଚାଲିଯା। ମାଡ଼ି ଆସିଲା କଳି କାଳ ହେ ଗୋବିନ୍ଦ, କଇତା ହେବେ ସାତ ପର ହେ ଗୋବିନ୍ଦ, ମାଇପେ ହେବେ ଦୋ ଚାରୁଣୀ ହେ ଗୋବିନ୍ଦ, ଏ କଳି ଯୁଗ ସତ୍ୟ ପାଣି ହେ ଗୋବିନ୍ଦ। ପିତାଶ୍ରୀ, ଏଠି ତ ପ୍ରେମର ବନ୍ୟା ଉଛୁଳୁଛି। ମୁଁ କହୁଛି ଆମ ଟୁପି ଗାଡିଆଟା ଶୁଖି ଯାଇଛି। କାହିଁକି କାହିଁକି ଗଣିଛି ଦେଖୁନାହାନ୍ତି? ଶେଷରେ ଶାଶୁ ବୋହୂ ଦିଟା ଗଛାଇତ ଘରେ ପଶିଲ। ମୁଖ
ठाकुर लज्जा शरम नहीं इच्छा होची माछ कटा बोली जानी तम बेको बड़ा बड़ा करी काटी ए पाटी कोटा केमति न करी अरे जम्मा पाटी कोना के जदी सुनिबो के सब बड़ कुंडार स्त्री आउता बहु गोछे तो घरे अछंती मानव भत्सु पाटी रे छी जे छाड़ी माइकियाटा हम बाप को शांति रखै दबनी अरे रे को आकाश जो ठीक ए नदु केटा से देखलु साट से मरछ ए अबे दे बे आता देखि सोरा सब फारी आता बड़ी गलेनी दासी खाली बीड़ा टंका से टका तुम सोईटा को दे दियो छोटा से टका नहीं ये गांव छाड़ी चले जाओ गरीब पिला से टका नहीं गांव छाड़ी चले जाओ मु तुमको हाथ जोड़ुछे से टका तुम सोईटा को दे दियो तमे भल बहुत भल इच्छा होची तो बेकरे फूल माड़ पके बीच रास्ता चले भल बात झील देथिलु যৌতুক टंका देथिलु अब ठिया आइलु कहीं अरे जाओ इना गछे तू समुद्र डाकी तो बेकरे ओड़ी पर अबे जा ভিতরে শান্তু বহু দিটা ভালো ভালো লগে দেই কথা কি শোনা শোনা মো কথা জমানো মুন্ডরে লিয়া লাগানা চুপচাপ বহু করে ঘর পুজো যা समुद्री कही वो छाती लोके अबे आज बड़ हरानी भितर मो माइप सहित पाप लगे रावणी बापू की टोका नाचे अरे उपाय नपाय टोका आपने आता मारी उसी होते साउंडा छोआ पाई होते साउंडा छोआ पाई तमे हमको बारंबार सुनते पेला करे कोच कचरे दौड़ाइला तो मन महोत्सव माटी जे दिसै जाओ अरे सतके तुमर शांति हलानी जे सेतरे मो माइप बहु सहित भाव लगे चलो अरे ईमान को ऊपर केते टका खर्च अछि देखि कह आज्ञा ना पिला दिना ना चोइता दिना को छत प्लस चोइता ना मिठाई पाए दिना गाड़ी आगे एक नंबर आसन गाड़ी आगे बढ़ी ନେଇଥିଲା 5 ଲକ୍ଷ ସୁଧ ହେଇଗଲା 5 ଲକ୍ଷ ସମୂଳ ସୁଧ ହେଇଗଲା 2,58,575 ଟଙ୍କା 90 ପଇସା ଟୋଟାଲଟା ହେଇଗଲା 12,58,575 ଟଙ୍କା 90 ପଇସା ए दिने को छिको आगे दे फोटो का दे बेबो टंका दे बे आते जमी बात तो जाते आप पाखरे बंदा पड़िছে राती पाइले पेटको पकेटा खाइबा सेई चिंता एटा गाड़ी को कोन दबो के से কথা কোন মো কহিবি টंका लेई च टंका दबा ए दिने को छिको तो मो पाठ पढ़े पड़ी मो पाठ टंका ली आउ धर्म को सेक्रेटरी कहितलु तो मो चाकरी गला परे सबु टंका सुझी दम आगे टंका सुझी न परिले गोदी श्रमिक हेई मो बिल चाष करिबो टंका दबु ना कांधरे जुआरी पकेई मो बिल चाष करिबो ना धर्म रही मो टंका फाकी दबो नहीं साथ नहीं मु मारी जीवे पछे हेले धर्म द्रोही मु हेबे मु कांधे जिलाले बके आपण को बिल चाष करी ए कहिता पर चिची पितृ को उद्धार पाई भगीरथ भक्त को गंगा आनिथिले पितृ मर्यादा रक्षा करिया पाई पिता भविष्य ब्रह्मचारी ही जाइथिले पितृ सत्यपालन करिया पाई प्रभु रामचंद्र हसी 14 वर्षर वनवासर दुख को अपना कर मो पिता सत्य रक्षा पाई मो कांधरे जुआली पकेई
पति धर्म पालन करी माता सीता वनवासिनी पति धर्म पालन करी उर्मिला 14 वर्ष स्वामी को अपेक्षा करी पति धर्म पालन करी गांधारी आखिरे अंध पुटले बांधी थिले ओ पति धर्म मो पालन करी मो स्वामी सहित मु भी कांदरे जुआरी पौके असंत बंद असंते बराद बेकरे दौड़ी पके घोसारी घोसारी देला भली आम बेकरे दौड़ी पके घोसारी घोसारी नहीं जा असंत बंद असंते असंत असंत संते हम आपको पैसा नहीं पाइबे आपण जेते राग अछि मोरे एटी सुजे दियो त प्रतिवाद करि पड़े असंत बड़ा साथे हम बेकरे जुआरी पकेई घोसारी घोसारी दे जातो असंत पिताश्री ओ काली अक्षय तृतीया तमे अक्षिमुठी पकेइबो मु लंगड़ धरी हल करी अवश्य ब्राह्मण मानक लंगड़ धरिबा मना तथापि एई मानक पाई मु लंगड़ कंटी धरिबी आउ एगुडा को हल बुलेई बुलेई मारिबी सत्य रक्षा करने को जाई मुझे मरी जाए भला बेले मो तुंडर से भागवत गोसाईंकर अमृत बाणी पदे थी कृष्ण बलि जाऊ सत्य चिता कपूर कली समस्ते चली जीवे धर्म अच्छी धर्म रही धर्म तते देखे दब धर्म विनाश कर ସେତେବେଳେ ତ ପାଟିରେ ଥିବ ଗଙ୍ଗା ଜଳ ନା ଥିବ କୃଷ୍ଣ